देवाय सोमनाथ महारुद्राय सोमनाथ महारुद्राय ତସ୍ୟୈବାକାରାୟ ନମଃ ଶିବାୟ। ସମସ୍ତଙ୍କୁ ଦିଦି ଲୋ, ପାଞ୍ଚ ଜଣ ହିଁ ଅଛି। ନମଃ ଶିବାୟ ତସ୍ୟୈବାକାରାୟ ନମଃ ଶିବାୟ ନମଃ ସନାତନାୟ ଦେବାୟ ଦେବାୟ ଦିଗମ୍ବରାୟ। ତୁ ଶୁଣ, ସମସ୍ତଙ୍କୁ ଦିଦିଟା ଦେବେ। ନମଃ ଶିବାୟ ତସ୍ମୈକାରାୟ ନମଃ ଶିବାୟ ଶ୍ରୀ ଲିଙ୍ଗରାଜ ମହାରୁଦ୍ରାୟ ଲିଙ୍ଗରାଜ ମହାରୁଦ୍ରାୟ ତସ୍ୟୈତା ପାର୍ବତୀ ଦେବ୍ୟై ସ୍ୱାମୀ ପାର୍ବତୀ। ଓಂ ସଦ୍ୟଜାତ ପ୍ରପଦ୍ୟାମି ସଦ୍ୟଜାତై ଭୈ ଭବେ ଭବେ ନାତି ଭବେ ମାଂ ଭବତ ଭବାୟ ସ୍ୱାହା ଇଦଂ ଭବତ ଭବାୟ। ଗେଲେଇ ସମସ୍ତଙ୍କୁ, ମତେ ବି କହିଲା। ବାମଦେବାୟ ଓಂ ଜ୍ୟେଷ୍ଠାୟ। ମୋ ଭାଇ କେଜି ଚକୋଲେଟ୍ ସବୁ ବ୍ୟାଗରେ ଥୋଇଛି ମୁଁ। ଓಂ ଶ୍ରେଷ୍ଠାୟ ସ୍ୱାହା ଇଦଂ ଶ୍ରେଷ୍ଠାୟ। ଓಂ ରୁଦ୍ରାୟ ସ୍ୱାହା ଇଦଂ ରୁଦ୍ରାୟ। ଓಂ କାଳାୟ ସ୍ୱାହା ଇଦଂ କାଳାୟ। ଓಂ ବଳବିକର୍ଣ୍ଣାୟ ସ୍ୱାହା ଇଦଂ ବଳବିକର୍ଣ୍ଣାୟ। ଓಂ ବଳପ୍ରଥମନାଥାୟ ସ୍ୱାହା ବଳପ୍ରଥମନାଥାୟ। ଓಂ ସର୍ବଭୂତଦମନୀୟ ସ୍ୱାହା ଇଦଂ ସର୍ବଭୂତଦମନୀୟ। ଓಂ ନମଃ ମନ୍ମନାଥାୟ ସ୍ୱାହା ଇଦଂ ମନ୍ମନାଥାୟ। ଓಂ ଅଗରଭ୍ୟ ଅଗରଭ୍ୟ ଘୋର ଘୋର ତରେଭ୍ୟ ସର୍ବତ ସର୍ବସର୍ବେଭ୍ୟ ନମସ୍ତେ ଅସ୍ତୁ ରୁଦ୍ରଭ୍ୟ। ଈଶାନଂ ନାମୀଶ୍ୱରଂ ସର୍ବବିଦ୍ୟାନଂ ବ୍ରହ୍ମதி ପତି ଭ୍ରମଣଂ ପତି ତଥା ସଦାଶିବଂ ନମଃ ଶିବାୟ ଶିବାୟ ନମଃ ଶିବାୟ। ଓಂ ନମଃ ଶିବାୟ ଶିବାୟ ନମଃ ଶିବାୟ। ଓಂ ନମଃ ଶିବାୟ ନମଃ ଶିବାୟ ତସ୍ୟୈତା ପାର୍ବତୀ ଦେବ୍ୟై ସ୍ୱାହା। ଓଂ ଗଂ କାର୍ତ୍ତିକେୟ ସ୍ୱାହା କାର୍ତ୍ତିକ। ଓଂ ଗଂ ଗଣେଶାୟ ସ୍ୱାହା ଗଣେଶାୟ। ଓଂ ନନ୍ଦିଗୁଣ୍ଡାୟ ସ୍ୱାହା ନନ୍ଦିଗୁଣ୍ଡାୟ। ଓଂ ବାଂ ବାସୁକୀୟ ସ୍ୱାହା ଓଂ ବାସୁକୀୟ। ସଦାଶିବ ଦେବତା ସନ୍ତୁଷ୍ଟି ଓ ଯଜମାନ ସନ୍ତୁଷ୍ଟି ତଥା ଗ୍ରାମର ସମସ୍ତ ମଙ୍ଗଳ କାମନା ପ୍ରୀତ୍ୟର୍ଥେ, ସବୁ ପରିବାରର ସୁଖ ସମୃଦ୍ଧି ପ୍ରୀତ୍ୟର୍ଥେ, ଗ୍ରାମର ରୋଗ ନିବାରଣ ପ୍ରୀତ୍ୟର୍ଥେ ଯଜ୍ଞାସ୍ଥାନେ ଆସନ ନମ ପାଦାସନ ନମ ପାଦ୍ୟಂ ନମ ଅର୍ଘ୍ୟಂ ସ୍ୱାହା ଘୃତେନ ଆଚମନୀୟଂ ସଦା। ଓಂ ନୀଳାଦ୍ରौ ଶଙ୍ଖମତେ ଶତଦଳ କମଳେ ରତ୍ନ ସିଂହାସନସ୍ଥ ସର୍ବ ଅଳଙ୍କାର ଯୁଗତଂ ନବଘନ ରୁଚିରଂ ସଂଯୁକ୍ତାଂ ସାଗରଜେନଂ ଭଦ୍ରାୟ ବାମ ଭାଗୀରଥ ତୃଣୀତଂ ବ୍ରହ୍ମରୁଦେନ୍ଦ୍ରଂ ବନ୍ଦ୍ୟଂ ବେଦାନାଂ ସାରମିକଂ ସକଳ ଜନ ପରିବୃତ୍ତଂ ବ୍ରହ୍ମଦାରୁ ସ୍ମରାମି। ଓಂ ତଦ୍ବିଷ୍ଣୁ ପରମ ପଦ ପଶ୍ୟନ୍ତି ସଦା ଦିବିରାବତେ ଚକ୍ଷୁରାତେ ସ୍ୱାହା। ସରଦାବାଲ୍यै ସ୍ୱାହା ଇଦଂ ସରଦାବାଲ୍यै। କ୍ରୀଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ବାଇଶି ପାବତାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ଅରୁଣ କୁମ୍ଭାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ରତ୍ନବେଦ୍ୟై ସ୍ୱାହା ରତ୍ନ। ଓଂ ତଦ୍ବିଷ୍ଣୁର୍ ପରମ ପଦ ପଶ୍ୟନ୍ତି ସଦା ଦିବିରାବତେ ଚକ୍ଷୁରାତେ ସ୍ୱାହା ଇଦଂ ବଳଭଦ୍ର ଦେବାୟ ସ୍ୱାହା ବଳଭଦ୍ର ଦେବାୟ। ନୀଳାଞ୍ଚଳ ନିବାସୟତେ ଜଗନ୍ନାଥୟତେ ସ୍ୱାହା ଜଗନ୍ନାଥୟତେ। କମ୍ପିଲ୍ୟବାସିନୀ ସୁଭଦ୍ରା ଦେବ୍ୟై ସ୍ୱାହା ଇଦଂ ସୁଭଦ୍ରା ଦେବୀ। ଓଂ ତଦ୍ବିଷ୍ଣୁ ପରମ ପଦ ପଶ୍ୟନ୍ତି ସଦା ଦିବିରାବତେ ଚକ୍ଷୁରାତେ ସ୍ୱାହା ଇଦଂ ସୁଦର୍ଶନାୟ ସ୍ୱାହା ଇଦଂ ସୁଦର୍ଶନାୟ। କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱନୀଳଚକ୍ରାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ପତିତ ପାବନାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ମକର ଧ୍ୱଜାୟ। ଓଂ ତଦ୍ବିଷ୍ଣୁ ପରମ ପଦ ପଶ୍ୟନ୍ତି ସଦା ଦିବିରାବତେ ଚକ୍ଷୁରାତେ ସ୍ୱାହା ଶ୍ରୀ କଳ୍ପବଟାୟ ସ୍ୱାହା କଳ୍ପବଟାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଅଷ୍ଟବକ୍ରାୟ ସ୍ୱାହା ଅଷ୍ଟବକ୍ରାୟ। ଓଂ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ମେଘନାଦାୟ। ଓଂ କ୍లీଂ କୃଷ୍ଣାୟ ଗୋବିନ୍ଦାୟ ଗୋପୀଜନ ବଲଭାୟ ସ୍ୱାହା ଇଦଂ ମହୋଦଧି ସ୍ୱାହା ଇଦଂ। ଓಂ ସର୍ ଓಂ କଣ୍ଡତ୍ କଣ୍ଡତ୍ ବ୍ରୁହନ୍ତି ପୁରୁଷୋ ହୋ ପୁରୁଷସ୍ୱରୀ ଏବଂ ନଦନ୍ତୁ ସହସ୍ରେଣ ସତନ ଚାଦିତ୍ୟାଦି ନବଗ୍ରହଂ ସ୍ୱାହା। ଗୋଟେ କହିବି, ମୁଁ କହିବି, ସବୁ କହିବି। ଓಂ ସର୍ବଦେବୀଭ୍ୟ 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 ସର୍ବଦେବୀ ସର୍ବଋଷିଭ୍ୟ ସର୍ବଋଷି ସର୍ବଋଷି ସପତ୍ନୀଭ୍ୟ ସ୍ୱାହା। ଓಂ ନାଗ ରୂପଭ୍ୟ ନାଗ ସପତ୍ନୀଭ୍ୟ ସ୍ୱାହା। ଓಂ ନମ ବ୍ରହ୍ମଣେଭ୍ୟ ସ୍ୱାହା ନମ ବ୍ରହ୍ମଣେ। ଓಂ ଅଶ୍ୱିନୀ କୁମାରାୟ ସ୍ୱାହା। ଓಂ ହୁଁ ହନୁମନ୍ତାୟ ଫଟ୍ ସ୍ୱାହା। ଓಂ ପୁନ୍ନାଦବି ପରାପତಂ ସୁପନ୍ନାः ପୁନରାପତಂ ବ୍ରହ୍ମଣଦେତ ଶତପୃଷ୍ଠେ ସ୍ୱାହା ଇଦଂ ପୁନ୍ନାୟ। The end. ଦେବତା ଶାନ୍ତିକରଣୀ ଶାନ୍ତିକରଣୀ ବୁଢ଼ୀ ସାନ୍ତାଣୀଙ୍କର ବାହାନା ଟେକରେ ବୋଲନନ୍ଦେ ଏକ। ହରି ବୋଲ। ଦାତାଙ୍କର ମନୋବାଞ୍ଛା ପୂର୍ଣ୍ଣ ହଉ। ହରି। ଗ୍ରାମର ମଙ୍ଗଳ ହେଉ ବୋଲ ନନ୍ଦେ କୁମାର। ହରି ବୋଲ। पुष्पांजलि समर्पयामि नमो नमः। सुलक्षणमधेन्द्रुकृतशेखरं चतुर्भुजं शङ्खचक्रधरं बालं स्वरूपिणी उद्यौद्रिशूलनिभिन्न महिषाः शिववाहिनी मुकुदादामलहत्कण्ठाः मुनिभिः स्तुतिपाठकैः सिद्धैः देवे गणे जुष्टा कुमारीभिश्च सेविताः सर्वकामपदा दुर्गे वरदां भक्तवत्सलं सर्वमङ्गलमङ्गले शिवे सर्वार्थ साधिके शरणं त्र्यम्बिके गौरी नारायणी नमस्तुते। शरणागतदिनार्थं परित्राणं परायणे सर्वशान्तं हरे देवी नारायणी नमस्तुते। श्रुतिविनाशानं शक्तिभूते सनातनी गुणाशये गुणामये नारायणी नमस्तुते। तानेश्वरी नमस्तुभ्यं रूपसौख्यप्रदायिनी तानकामप्रदे देवी सदा मङ्गलकारिणी। उत्तिष्ठ पुरुषिकिं संप्रभामतिदं यदि शक्यमशक्यं। ওং দুম দুর্গে ভগবতী সমে স্বাহা। গ্রাম দেবতী বুড়ি সাঁতানি দেব্যে চরণারবিন্দে গন্ধ পুষ্পাঞ্জলি সমর্পয়ামি। নমো নমঃ। ବୁଢ଼ୀ ସାନ୍ତାଣୀଙ୍କର ବାହାନାଟେ ବୋଲନନ୍ଦେ ଏକବାର। ହରି ବୋଲ। ଭ୍ରାତାଙ୍କର ମନବାଞ୍ଛା ପୂର୍ଣ୍ଣ ହେଉ ବୋଲନନ୍ଦେ ଏକବାର। ହରି ବୋଲ। ଗ୍ରାମର ମଙ୍ଗଳ ହେଉ ବୋଲନନ୍ଦେ ଏକବାର। ହରି ବୋଲ। ଆନନ୍ଦେ ଏକବାର। ହରି ବୋଲ।